ນະ. ການປະຕິບັດທຳສຳຄັນທີ່ສະຕິ ແລ້ວກະເຮົາຫາເຄື່ອງຢູ່ ໂດຍທີ່ພວກເຮົາເປັນແນວທາງການປະຕິບັດຢູ່ນີ້ ກະຄືອານາປານະສະຕິຢູ່ແລ້ວ ເປັນເອກ ເປັນທີໜຶ່ງ ເປັນຫຼັກໃຫຍ່ນະ. ໃຫ້ທຸກຄົນເຂົ້າໃຈຄຳວ່າອານາປານະສະຕິ ແລະ ໃຫ້ທຸກຄົນເຂົ້າເຖິງຄວາມຮູ້ສຶກມັນໃຫ້ໄດ້ນະ ວ່າມັນເປັນເຄື່ອງຢູ່. ແຕ່ວ່າເວົ້າໄປຕາມຫຼັກສູດວ່າອານາປານະສະຕິນີ້ ເປັນຕະຖາຄົດວິຫານ ເປັນເຄື່ອງຢູ່ຂອງພະພຸດທະເຈົ້າພ້ອມ ຄືລົມຫາຍໃຈນີ້ແຫຼະ ອະລິຍະວິຫານ ພົມວິຫານ ນີ້ກໍເອົາຫົວມັນໂລດ. ພະພຸດທະເຈົ້າເຮົາກໍຢູ່ກັບອານາປານະສະຕິນັ້ນແຫຼະ ຕະຫຼອດການທຸກເມື່ອ. ເພາະວ່າຕະຫຼອດການທຸກເມື່ອ ເພິ່ນເລີຍເອີ້ນວ່າຕະຖາຄົດລະວິຫານ. ຖ້າຜູ້ໃດຝຶກເປັນແລ້ວກໍຊິຮູ້ດອກ. ມັນເລີຍການເພັ່ງ ແຕ່ວ່າມັນກາຍເປັນຮູ້. ເລີ່ມຕົ້ນແລກເຮົາກໍຝຶກສາກ່ອນລະເວີຍ ເພັ່ງຢູ່ໃນລົມຫາຍໃຈ ຈົນວ່າຈັບແນວຈັບທາງມາໄດ້ ຈົນວ່າມັນເກີດເປັນອານາປານະສັນຍາ ເປັນປົກກະຕິ. ເຫັນຮ່າງກາຍນີ້ຫາຍໃຈ ແລ້ວກະຢູ່ກັບຄວາມຮູ້ສຶກໃນອາລົມຫາຍໃຈ, ຄວາມຄິດກໍແຍກຕ່າງຫາກ, ຕົວຮູ້ກໍຮູ້ຕ່າງຫາກ. ອັນນີ້ເວົ້າຍອດມັນ. ແຕ່ວ່າເລີ່ມຕົ້ນແລກເຮົາກໍຈັ່ງຝຶກຈົນວ່າຈັບທາງຂອງເຈົ້າຂອງໄດ້, ຈັບຕົວເອງໃຫ້ໄດ້, ຈັບຄວາມຄິດຕົວເອງໃຫ້ໄດ້, ຈັບຄວາມຮູ້ສຶກຕົວເອງໃຫ້ມັນໄດ້. ຊິເວົ້າເລື່ອງຫຼັກສູດ ຫຼືວ່າໃຫ້ເກີດຄວາມໝັ້ນໃຈ ກໍຄືເປັນຕະຖາຄົດວິຫານ ກໍອາໄສລົມຫາຍໃຈເປັນເຄື່ອງຢູ່. ອະລິຍະວິຫານ ໝາຍເຖິງຜູ້ປະຕິບັດໃຫ້ເຂົ້າເຖິງອະລິຍະ ຫຼືເປັນເຄື່ອງຢູ່ຂອງພະອະລິຍະເຈົ້າທັງຫຼາຍ ຜູ້ບໍ່ບຽດບຽນ ຫຼືເປັນພົມວິຫານພ້ອມເດ້. ພວກນີ້ ວ່າໃຫ້ພວກເຮົາຝຶກຕົນເອງ ຫັດຕົນເອງ ຈັບທາງຂອງເຈົ້າຂອງໃຫ້ໄດ້ນະ. ເພາະນີ້ກະ ຫຼວງພໍ່ກໍໄດ້ເປັນແຕ່ຜູ້ບອກຊື່ໆ ເຮັດໃຫ້ບໍ່ໄດ້ ບອກ. ເຖິງແມ່ນວ່າບາງຄັ້ງອາດຈະໃຊ້ສັບ ໃຊ້ຄຳເວົ້າ ໃຊ້ຄຳເວົ້າ ຮຽກວ່າພະຍັນຊະນະເຖິງຊິແຕກຕ່າງ ແຕ່ວ່າອັດຖະຄືຄວາມໝາຍເປັນອັນດຽວກັນ. ທີ່ສຳຄັນຄືຄວາມຮູ້ສຶກອັນດຽວກັນ. ຄວາມຮູ້ສຶກໝາຍເຖິງເຢັນຢູ່ໃນໂພງຈະມູກ ລົມເຂົ້າອອກ. ໃຊ້ພະຍັນຊະນະ ໃຊ້ຄຳເວົ້າວ່າເຢັນຢູ່ໃນໂພງຈະມູກ ກັບຮູ້ລົມເຂົ້າລົມອອກ. ຄວາມໝາຍກໍຄືໃຫ້ເຮົາມີຄວາມຮູ້ສຶກປະກອບກັນກັບລົມເຂົ້າອອກ. ເຖິງແມ່ນຊິຕ່າງທັງພະຍັນຊະນະ ຕ່າງສະເພາະພະຍັນຊະນະ ອັດຖະຄືຄວາມໝາຍດຽວກັນ ແຕ່ກໍໃຊ້ຄວາມຮູ້ສຶກດຽວກັນ ທີ່ວ່າມັນເຢັນຢູ່ໃນນີ້ລະ ລົມຫາຍໃຈເຮົາ ໂພງຈະມູກເຮົາເອງນີ້ ນັ້ນແຫຼະ. ຖ້າເວົ້າຈັ່ງຊີ້ພວກເຮົາເຂົ້າໃຈຍາກ. ຖ້າເວົ້າມີສັບບາລີປະກອບເຂົ້າມາແດ່ນະ ກໍເລີຍເວົ້າງ່າຍໆ. ພະຍັນຊະນະກໍແທນຄຳເວົ້າ ຫຼືຄຳເວົ້ານີ້ແຫຼະ. ອັດຖະກໍຄືຄວາມໝາຍວ່າ ຮູ້ລົມຫາຍໃຈເຂົ້າອອກ. ແລ້ວນີ້ຄວາມຮູ້ສຶກກໍຄືເຢັນຢູ່ໃນໂພງຈະມູກ. ສ່ວນມາກບໍ່ຄ່ອຍເວົ້າບາລີ ເພາະພວກເຮົາບໍ່ໄດ້ມາຈົດຈ່ອທັງວັນທັງຄືນຄືໝູ່ຜູ້ເພິ່ນເອົາຈິງດອກນະ. ນັ້ນແຫຼະ ຈຶ່ງບອກໃຫ້ທຸກຄົນໝັ້ນໃຈວ່າ ແມ້ພະສາສະດາຕະຖາຄົດເຮົາເອງ ພຸດທະເຈົ້າເຮົາເອງ ກໍອາໄສອານາປານະສະຕິນີ້ແຫຼະ ເປັນວິຫານລະທຳ. ເພິ່ນເລີຍເອີ້ນແທນໂຕພະອົງເອງວ່າ ຕະຖາຄົດວິຫານ ອັນເປັນເຄື່ອງຢູ່ຄືອານາປານະສະຕິ. ແມ້ພະອະລິຍະເຈົ້າທັງຫຼາຍ ເພິ່ນກໍເອີ້ນວ່າ ຮຽກວ່າອະລິຍະວິຫານ ເຄື່ອງຢູ່ຂອງພະອະລິຍະເຈົ້າທັງຫຼາຍ ຄືອານາປານະສະຕິ. ບາງອົງເພິ່ນກໍໃຊ້ສັບຄຳວ່າ ເປັນພົມວິຫານ ກໍພົມວິຫານຕົວະ. ເມດຕາກໍຢູ່ໃນລົມຫາຍໃຈນັ້ນ ເພາະວ່າມັນບໍ່ມີຄວາມຄິດນຶກໄປຂ້າໄປຕີໄປທຳລາຍໃຜ ບໍ່ບຽດບຽນທຳລາຍໃຫ້ຜູ້ໃດຜູ້ໜຶ່ງເສຍຊີວິດ ແລະ ຊັບສິນ. ກະລຸນາກໍຢູ່ໃນຫັ້ນຢູ່ແລ້ວ ມຸທິຕາກໍຢູ່ໃນຫັ້ນຢູ່ແລ້ວ ແລ້ວກໍທີ່ສຳຄັນຄືອຸເບກຂາ. ທີ່ຈິງສາມຢ່າງໂດຍຄຳທີ່ ໃຊ້ຄຳເວົ້າອັນນີ້ ໃຊ້ພະຍັນຊະນະນີ້ ໃຊ້ການສື່ສານອັນນີ້ ມີອັດຖະ ໝາຍເຖິງມີຄວາມໝາຍດຽວກັນ ແລະ ມີຄວາມຮູ້ສຶກດຽວກັນ. ນັ້ນແຫຼະ ໃຫ້ທຸກຄົນຝຶກຫັດຕົນເອງ ເຮັດໄປຈົນເຖົ້າຕາຍພຸ້ນລະ. ຜູ້ໃດບໍ່ທັນໄດ້ເປັນກໍຝຶກເອົາ ມາຝຶກເອົາ ມັນມີຄູຝຶກໃຫ້ຢູ່ດອກ ຢູ່ນີ້ລະ. ຊິຝຶກໃຫ້ມັນຈັບລົມໄດ້ ຈັບຄວາມຮູ້ສຶກອັນເປັນອາການປີຕິ ເປັນເຄື່ອງຢືນຢັນວ່າເປັນຜູ້ຊົງຊານຈະເລີນຊານສາກ່ອນທີແລກ. ໄດ້ຂັ້ນໜຶ່ງ ໄດ້ຂັ້ນສອງ ກໍເຂົ້າໃຈ ຄືເຮົານີ້ຕ້ອງການຄວາມໝັ້ນຄົງ ຄວາມເຂົ້າໃຈ ບໍ່ໃຫ້ຄາດຄະເນ ບໍ່ໃຫ້ເດົາ ບໍ່ໃຫ້ປະມານ ໃຫ້ໝັ້ນໃຈຕົວເອງ. ນີ້ ລົມຫາຍໃຈເຂົ້ານີ້ ມີໜ່ວງໆຢູ່ຕົງກາງຄິ້ວກາງໜ້າຜາກນີ້ ນີ້ເປັນປະຖະມະຊານ ເປັນເບື້ອງຕົ້ນ. ນີ້ບໍ່ມີລົມຫາຍໃຈ ເວລາໃດເຮົາ ປຽບທຽບເໝືອນກັບເຮົາເດີນໄປຕາມຖະໜົນຫົນທາງ ຫຼືຜູ້ເດີນຈົງກົມ ມີໜ່ວງໆຂຶ້ນມາລະຫວ່າງຄິ້ວ ລະຫວ່າງໜ້າຜາກ ຫຼືບົນຫົວ ນີ້ເປັນຂັ້ນທີສອງ. ຈິດຕັ້ງໝັ້ນໃນຂັ້ນສອງແລ້ວ ບໍ່ມີຄວາມຄິດ ມີແຕ່ປີຕິ ເກີດເປັນຄວາມຮູ້ສຶກດຽວ ເອີ້ນວ່າເປັນປີຕິສຸກເອກະຄະຕາ ນີ້ພາສາບາລີ. ຕົວທີສາມ ເກີດຄວາມສະຫງົບອີ່ມເອີບ ຈິດເກີດຄວາມປາໂມດ ປາໂມດວ່າງໆ ມີແຕ່ອີ່ມຢ່າງດຽວ ເພິ່ນເອີ້ນວ່າສຸກເອກະຄະຕາ. ນີ້ຂັ້ນສາມຈັ່ງຊີ້ ບໍ່ໃຫ້ດົ້ນເດົາ ບໍ່ໃຫ້ຕົວະເຈົ້າຂອງ ບໍ່ໃຫ້ຕົວະເຈົ້າຂອງ. ແລ້ວກໍເວລາຄົນທີ່ແນະນຳກໍໃຫ້ຮູ້ເອົາຄວາມແມ່ນຢຳ ເອົາຄວາມຊຳນານ ຫຼືເອົາຄວາມທີ່ຕົວເອງເປັນອອກສະແດງໂລດນະ ຖ່າຍທອດອອກຈາກຄວາມຮູ້ສຶກຈິງໆທີ່ຕົວເອງເປັນ. ນີ້ ບໍ່ໃຫ້ດົ້ນເດົາ ບໍ່ໃຫ້ຄາດຄະເນ ເໝືອນກັບວ່າບໍ່ໃຫ້ປະມານ. ສົມມຸດວ່າປະມານໂດຍຈຳນວນຈັ່ງຊີ້ 12 ຈັ່ງຊີ້ກໍວ່າ 12 ປະມານ 10 ກໍບໍ່ໃຫ້ວ່າ 12 ໂລດ 12 ກໍ 12 ໂລດ 13 ກໍ 13 ໂລດນະ. ນີ້ເຮົາຕ້ອງການຄວາມໝັ້ນຄົງແມ່ນຢຳ ໜັກແໜ້ນນະ. ກໍເລີຍບໍ່ຢາກໃຫ້ທຸກຄົນຢ່າເດົາສອນກັນ ແມ່ນຄູຝຶກກໍບໍ່ໃຫ້ເດົາ ຖ່າຍທອດອອກຈາກທີ່ຕົວເອງເປັນ. ອາດຈະຕ່າງໂດຍຄຳເວົ້າຊື່ໆດອກ ພະຍັນຊະນະໃນການສື່ສານ ຫຼືຄຳເວົ້າ ຄຳພູດຄຳຈາ ແຕ່ວ່າມັນມີຄວາມໝາຍດຽວກັນ ມີຄວາມຮູ້ສຶກດຽວກັນ ຄືເຮົາຖ່າຍທອດກັນນັ້ນແຫຼະ ຄືວ່ານິ້ມໆໜ່ວງໆ ເພາະວ່ານິ້ມໆໜ່ວງໆຢູ່ກາງຄິ້ວກາງໜ້າຜາກ ເປັນຫຼືຍັງ? ບາງຄົນກໍບໍ່ວ່ານິ້ມໆໜ່ວງໆເດ້ ບາງຄົນກໍວ່າເປັນນຶບໆ ນຶບໆ. ນີ້ຄືພະຍັນຊະນະ ຫຼືພາສາທີ່ໃຊ້ແທນຄວາມຮູ້ສຶກ. ບາງຄົນກໍວ່າເປັນໂຕ້ນໆ ບາງຄົນກໍວ່າເປັນເຢັນໆ ບາງຄົນກໍວ່າເປັນຕຶງໆ. ນີ້ຄືພາສາທີ່ໃຊ້ ນັ້ນນະ ພາສາທີ່ໃຊ້ສື່ສານ ເອີ້ນວ່າພະຍັນຊະນະ ແຕ່ວ່າໂດຍຄວາມໝາຍດຽວກັນ. ແລ້ວກໍນີ້ຄວາມຮູ້ສຶກກະດຽວກັນນະ. ນັ້ນແຫຼະ ບາງຄົນກໍວ່າເປັນບ່ອນໆ ຂອງເຮົາກໍວ່າເຢັນໆ ນິ້ມໆ ໜ່ວງໆ ນຶບໆເດີ ເບົາໆດອກນະ. ບາງທີສັບທີ່ເຂົາໃຊ້ແທນຄວາມຮູ້ສຶກ ເຂົາກໍອາດຈະໃຊ້ຄົນລະສັບ ແຕ່ວ່າມີຄວາມໝາຍດຽວກັນ ມີຄວາມຮູ້ສຶກດຽວກັນນັ້ນແຫຼະ. ຈຶ່ງວ່າໃຫ້ທຸກຄົນນັ້ນໝັ້ນໃຈ ເປັນເຄື່ອງຢູ່ຂອງເຈົ້າຂອງເອງ. ຄຳວ່າເຄື່ອງຢູ່ ປຽບທຽບງ່າຍໆ ແຕ່ລະມື້ແຕ່ລະເວັນ ຄົນບໍ່ຮູ້ຈັກຄວາມຮູ້ສຶກໃນຕົນເອງ ບໍ່ໄດ້ຢູ່ໃນຕົນເອງ. ອີ່ຫຍັງບໍ່ຢູ່? ຄວາມຄິດ ຄິດຫາລູກ ຄິດຫາຫຼານ ຄິດຫາງານ ຄິດຫາເງິນ ຄິດຫາໝູ່ພວກ ແລະ ເລື່ອງລາວຕ່າງໆ ຄິດນຶກປຸງແຕ່ງອະດີດອະນາຄົດ ສັບໄປສັບມາ ເກີດຄວາມຮູ້ສຶກພໍໃຈກັບຜູ້ນັ້ນໝັ້ງ ບໍ່ພໍໃຈກັບຜູ້ນັ້ນໝັ້ງ ພໍໃຈຜູ້ນີ້ ບໍ່ພໍໃຈຜູ້ນີ້ ນັ້ນເອີ້ນວ່າຄວາມຮູ້ສຶກບໍ່ຢູ່ກັບຕົວເອງ. ຮ່າງກາຍນັ້ນບໍ່ມີວິນຍານ ວິນຍານແປວ່າຮັບຮູ້ຄວາມຮູ້ສຶກ ບໍ່ແມ່ນຕາຍເປັນຜີໄປລັກສະນະນັ້ນ ໄມ່ມີຄວາມຮູ້ສຶກຕົວ ນັ້ນແຫຼະ ວ່າໃຫ້ທຸກຄົນມາຝຶກໃຫ້ໝັ້ນໃຈ. ຖ້າຄົນທີ່ມີຄວາມຮູ້ສຶກໂຕ ບາດນີ້ເຮົາຝຶກແລ້ວນີ້ ແມ່ນປະຖະມະຊານ ທຸຕິຍະຊານ ຈະຕິຍະຊານກໍຊ່າງ ໜຶ່ງ ສອງ ສາມ ກໍຕາມ ເຮົາຊິມີສະເພາະຄວາມຮູ້ສຶກໂຕ ເອີ້ນວ່າສະຕິປັດຖານສີ່ນີ້ ກາຍ ເວທະນາ ຈິດ. ມີຄວາມຮູ້ສຶກຢູ່ໃນກາຍ ໂດຍລົມຫາຍໃຈນີ້ແຫຼະ ກໍຄືກາຍໃນກາຍອັນໜຶ່ງ. ມີຄວາມຮູ້ສຶກຢູ່ໃນເວທະນາ ຄືເວທະນາໃນເວທະນາ ໝາຍເຖິງອາການປີຕິທີ່ມັນເກີດເປັນກາງໆ ມັນຈັ່ງເກີດ. ມີຄວາມຮູ້ສຶກຢູ່ໃນຈິດ ມາຍເຖິງຮູ້ຄວາມຮູ້ສຶກທີ່ຢູ່ໃນກາຍນີ້ເອງ ຮູ້ຢູ່ກັບມັນແຄ່ນີ້ເອງ. ທຳຄືຫຍັງ? ຄືສະພາບ ສະພາວະປາກົດການທີ່ເຮົາບໍ່ໜີອອກຈາກກາຍ ບໍ່ວ່າຮ້ອນ ບໍ່ວ່າໜາວ ປວດແຂ້ງປວດຂາ ປວດຫຍັງກໍແລ້ວແຕ່ ບໍ່ວ່າຊິໂຍກ ບໍ່ວ່າຊິສັ່ນ ບໍ່ວ່າຊິສ່າຍ ໂດຍປີຕິທັງຫ້າ ດຽວມັນຈະເກີດຂຶ້ນມາເອງດອກ. ຂຸດທະກະປີຕິ ຂົນລຸກຂົນພອງສະຫຍອງກ້າວ ແຊກຊ້ອນຂຶ້ນມາຈາກທີ່ເຮົາຈັບຈຸດອຸນາໂລມກໍມີ. ຂະນິກາປີຕິ ເວລາຈິດ ເວລາມັນຍອມຮັບ ໄປເວົ້າເລື່ອງຈິດແປຫຼາຍໂພດ ເວລາມັນຍອມຮັບຄວາມຈິງ ເຂົ້າເຖິງຄວາມສະຫງົບ ທີ່ມັນສະເທືອນໃຈເຮົາມາກ ມີອາການຮ້ອງໄຫ້ ນີ້ພາສາໂລກວ່າຮ້ອງໄຫ້ ທີ່ຈິງມັນບໍ່ໄດ້ຮ້ອງໄຫ້ ແຕ່ວ່າມັນເລິກເຊິ່ງໃນທຳ ມັນເປັນຂອງມັນແບບເລິກເຊິ່ງ ມັນເລີຍແຜ່ຄວາມຮູ້ສຶກມາທາງກາຍເປັນນ້ຳຕາ ເພິ່ນເລີຍເອີ້ນຂະນິກາປີຕິ. ປີຕິທີສາມ ຜະລະນາປີຕິ ມີອາການຮ່າງກາຍໂຍກ ໂຍກຊ້າໆ ນິ່ມໆ ໂຍກຊ້າຍຂວາ ຖ້າເຮົາບັງຄັບບໍ່ໃຫ້ໂຍກຊ້າຍຂວາ ກໍໜ້າຫຼັງບາດນີ້ ປຶບນັບຢູ່ ເປັນລັກສະນະນີ້ ເອີ້ນຜະລະນາປີຕິ ປີຕິທີ່ຊ້ອນຂຶ້ນມາເອງດອກ ເອີ້ນເວທະນາໃນເວທະນາລະ ອັນນີ້ກໍດີ ນັ້ນແຫຼະ. ປີຕິທີສີ່ ອາດຊິມີແສງພຸບໆພັບໆ ກະພິບກະພິບ ບາງທີກໍອອກຈາກໜ້າຜາກເຮົານິດໜ້ອຍ ບາງທີກໍມີຢູ່ໃນຮູດັງ ຂາວນວນ ເຫຼືອງນວນ ຂຽວໃສ ຂາວໃສ ແລ້ວແຕ່ ບາງທີກໍພັບ ພັບ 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 ທາງນັ້ນທາງນີ້ ມັນກໍລວມແມ້ກະທັ່ງວ່າເກີດນິມິດຕ່າງໆເກີດຂຶ້ນນັ້ນແຫຼະ. ນີ້ຄືປີຕິທີສີ່. ປີຕິທີຫ້າ ທີ່ມັນແຊກຊ້ອນຂຶ້ນມາ ເພິ່ນວ່າອຸພົງຄາປີຕິ ເປັນດຸດດັ່ງວ່າກາຍນັ້ນລອຍຂຶ້ນ. ນີ້ ຈັ່ງໃດກໍຊ່າງ ໃນຫ້າຢ່າງນີ້ ຮຽກວ່າເວທະນາໃນເວທະນາເໝືອນເດີມ ໃນຄວາມຮູ້ສຶກຂອງເຮົາເອງ ແລະ ຈຶ່ງຮຽກວ່າສະຕິປັດຖານສີ່ ກາຍເວທະນາ ຈິດທຳ. ທຳກໍຄືສະພາບສະພາວະ ຫຼືຄວາມຮູ້ສຶກທີ່ມັນເກີດຂຶ້ນໃນຂະນະທີ່ເຮົາຢູ່ກັບລົມຫາຍໃຈນັ້ນເອງ. ເນຍ ທຳໃນທຳເໝືອນເດີມ. ອັນນີ້ຄື ຖ້າຊິເວົ້າເລື່ອງທຳມັນຫຼາຍ ຄຳວ່າທຳນີ້ແປວ່າສິ່ງທັງຫຼາຍທັງປວງ. ບັດເຮົາຍ່ອນຫຍໍ້ຈໍ້ເຂົ້າມາ ໃຫ້ມັນເນັ້ນຢູ່ໃນກາຍຂອງເຮົາເອງ ເອີ້ນກາຍເວທະນາຈິດທຳ ໃຫ້ຮູ້ສະພາບສະພາວະປາກົດການ ແລະ ຄວາມຮູ້ສຶກໃນກາຍເຈົ້າຂອງ. ເຮັດຢູ່ແຄ່ນີ້ ມັນບໍ່ໄປໃສ. ຄຳວ່າມັກຜົນນິບພານຢູ່ໃນນີ້ ນີ້ແຫຼະ ມັກເປັນຕົ້ນ ຜົນເປັນປາຍ. ມັກຄືລົມຫາຍໃຈ ມັກມີອົງແປດຢູ່ໃນລົມຫາຍໃຈ ບາລະມີ 10 ກໍຢູ່ໃນລົມຫາຍໃຈ ຫົນທາງເຂົ້າສູ່ພະນິບພານກໍຢູ່ໃນລົມຫາຍໃຈເຮົານີ້ແຫຼະ. ນີ້ແຫຼະຄືທາງຂອງມັນ. ສ່ວນຄວາມຮູ້ຕ່າງໆ ກໍແລ້ວແຕ່ໃຜຊິອະທິບາຍ ໃຊ້ສັບ ໃຊ້ພາສາ ພະຍັນຊະນະ ແລະ ຊື່ພາສາ. ເຫັນຂັນຫ້າເປັນຂອງບໍ່ທ່ຽງ ເຫັນຂັນຫ້າເປັນຂອງບໍ່ຈີລັງຢັ້ງຢືນ ເຫັນຂັນຫ້າມີຄວາມເກີດເປັນທຳມະດາ ປ່ຽນແປງເປັນທຳມະດາ ເກີດດັບເປັນທຳມະດາ. ນີ້ຄືການເຫັນທຳ ເຫັນຕາມຄວາມເປັນຈິງແລ້ວນີ້. ຖ້າເຮົາບໍ່ຍຶດໝັ້ນຖືໝັ້ນ ຂໍໃຫ້ເຮົາເຂົ້າໃຈ ເຮົາຍອມຮັບມັນແລ້ວ ທຸກກໍເກີດຂຶ້ນກັບເຮົາບໍ່ໄດ້. ເລີຍເອີ້ນວ່າລະອຸປາທານຂັນຫ້າກໍວ່າ ບາງຄົນກໍອະທິບາຍທຸກສິ່ງທຸກຢ່າງບໍ່ຈີລັງຢັ້ງຢືນ ຫາອີ່ຫຍັງທ່ຽງແທ້ແນ່ນອນບໍ່ໄດ້. ສິ່ງທັງຫຼາຍທັງປວງ ບໍ່ຄວນເຂົ້າໄປຍຶດໝັ້ນຖືໝັ້ນ ເພາະສິ່ງທັງຫຼາຍທັງປວງມີຄວາມເກີດເປັນທຳມະດາທຸກສັບພະສິ່ງ. ນັ້ນຄືທຳ ຄຳວ່າທຸກສັບພະສິ່ງ ມີຄວາມດັບເປັນທຳມະດາ. ກໍເລີຍເຫັນວ່າໂລກນີ້ເປັນຂອງວ່າງ. ນີ້ກໍຄຳວ່າ ໝາຍເຖິງອາດຊິໃຊ້ຄຳເວົ້າສື່ສານໃນການຮູ້ການເຫັນ. ຄຳວ່າເຫັນໂດຍປັນຍາ ເຫັນຕາມຄວາມເປັນຈິງ. ຄຳວ່າເຫັນໂດຍປັນຍາກໍດີ ຫຼືວິປັດສະນາ ຊື່ມັນ ອັນນັ້ນ ວິປັດສະນາແປວ່າເຫັນຕາມຄວາມເປັນຈິງ ຮູ້ແຈ້ງເຫັນຈິງຕາມຄວາມເປັນຈິງ ຍອມຮັບຄວາມຈິງ ບໍ່ຂັດ ບໍ່ຝືນ. ເຈັບໄຂ້ໄດ້ປ່ວຍຮູ້ ນັ້ນ ບໍ່ໄດ້ຝືນໂອດໂອຍ ບໍ່ໄດ້ໂທດ ມີແຕ່ຫາຢາລະງັບ ຈັ່ງຊີ້ນະ. ຖ້າຝືນມັນຊິດ່າເດ້ ມັນຊິໂທດພຸ້ນໂທດພີ້ ມັນຊິເວນກຳອີ່ຫຍັງຂອງກູ ແນວນັ້ນແນວນີ້ ມັນຊິເວົ້າໄປເດ້ ເອີ້ນວ່າຝືນ ເອີ້ນວ່າຍອມຮັບຄວາມຈິງ ບໍ່ທັນໄດ້ເຂົ້າເຖິງວິປັດສະນາ ບໍ່ທັນໄດ້ເຂົ້າເຖິງປັນຍາ ບໍ່ທັນໄດ້ເຂົ້າເຖິງອະລິຍະສັດ ບໍ່ເຂົ້າເຖິງຄວາມຈິງຂອງທຸກຊີວິດສັບພະສັດ ບໍ່ເຂົ້າເຖິງຄວາມຈິງຂອງເຈົ້າຂອງ ເລີຍເອີ້ນຝືນ ບໍ່ຍອມຮັບ. ແຕ່ວ່າບໍ່ສົມຫວັງດັ່ງໃຈ ຫຼື ເລີຍໄປໂທດຜູ້ອື່ນ ວ່າຜູ້ອື່ນເຮັດໃຫ້ ຜູ້ນັ້ນຜູ້ນີ້ ຈັ່ງຊັ້ນຈັ່ງຊີ້ເຮັດໃຫ້ ເປັນນຳອີນັ້ນຂວາງກູ ເປັນນຳບັກນັ້ນຂວາງກູ ກູເລີຍບໍ່ໄດ້ແບບນີ້ແບບນີ້. ເຈັບໄຂ້ໄດ້ປ່ວຍກໍວ່າເປັນນຳຜີເຮັດກໍມີ ເປັນນຳນັ້ນເປັນນຳນີ້. ແຕ່ຖ້າຄົນມັນປ່ວຍຈິງໆ ຫັ້ນ ກໍຮ່າງກາຍບໍ່ເປັນຂອງເຮົາ ບັງຄັບບໍ່ໄດ້ເນາະ. ຢາກໍໃຫ້ກິນແລ້ວ ນັ້ນນີ້ກໍນັ້ນແລ້ວ ຫາຍກໍຄືຫາຍ ບໍ່ຫາຍກໍແຄ່ຮູ້ກັບມັນ. ນີ້ຄືຄົນຍອມຮັບ ບໍ່ແມ່ນບໍ່ຮັກສາ ຮັກສາຢູ່. ສົມມຸດປວດຫົວນີ້ລະ ກິນຢາຫຍັງແລ້ວກໍແລ້ວ ກິນຢາຫຍັງກໍແລ້ວ ມັນບໍ່ຫາຍ ກໍຍອມຮັບມັນ ກໍເລີຍຮູ້ກັບມັນ. ເລີຍເອີ້ນວ່າເຫັນທຸກ ແລະເຫັນເຫດແຫ່ງທຸກ. ເຫດແຫ່ງທຸກຄືຄວາມຢາກ ຢາກໄດ້ດັ່ງໃຈ ຢາກໃຫ້ມັນຫາຍ. ຖ້າມັນບໍ່ຫາຍກໍຍອມຮັບມັນ. ຖ້າຜູ້ເຫັນແລ້ວມັນຊິບໍ່ຝືນດອກ. ເຫັນທຸກທີ່ດັບໄປ ເພາະວ່າເຮົາບໍ່ຍຶດພ້ອມ. ແລະຫົນທາງທີ່ເຮົາເດີນ ຫົນທາງທີ່ປະຕິບັດຢູ່ນີ້ ທິດຖິປະຕະ ເຫັນຕາມຄວາມເປັນຈິງດີແລ້ວ ບໍ່ຂັດບໍ່ຝືນໂດຍທຳມະຊາດ ບໍ່ຂັດແຍ່ງຄຳສອນພຸດທະເຈົ້າພ້ອມ ບໍ່ຂັດແຍ່ງທຳມະຊາດພ້ອມ ບໍ່ຂັດແຍ່ງຄວາມຈິງທີ່ຕົວເອງເປັນພ້ອມ. ນີ້ເອີ້ນວ່າທິດຖິປະຕະ ເຫັນຕາມຄວາມຈິງ ບໍ່ຂັດບໍ່ຝືນ. ແນ່ ຍອມຮັບຄວາມຈິງ ເຫັນສິ່ງທັງຫຼາຍທັງປວງມີຄວາມເກີດ ມີຄວາມດັບ ແຄ່ນັ້ນ. ຕາຍກໍໄມ່ກົວ ບາດນີ້ ຢູ່ກັບຕາຍມີຄ່າສະເໝີກັນ ເພາະວ່າມັນບໍ່ມີຄວາມຫວັງວ່າຢາກໄດ້ ຢາກດີ ຢາກມີ ຢາກເປັນອີ່ຫຍັງ. ມີຊີວິດຢູ່ພຽງແຄ່ລໍວັນຕາຍ ນັ້ນແຫຼະ. ນີ້ຄືເອົາຫຼັກປະຕິບັດໃນສະຖານທຳເຮົາມາວ່າເຮົາຝຶກແບບນີ້. ຄືເຂົາຖາມວ່າ ທາງວັດປະຕິບັດແບບໃດ? ປະຕິບັດແບບນີ້. ຟັງເອົາ ປະຕິບັດແບບອານາປານະສະຕິນີ້ແຫຼະ. ແຕ່ວ່າອາດຈະໃຊ້ຄຳສື່ສານ ອາດຊິບໍ່ຕົງກັບອັນຄຳເວົ້າຂອງອົງອື່ນໆ ແຕ່ອາດຊິມີຄວາມໝາຍດຽວກັນ ຄວາມຮູ້ສຶກດຽວກັນ ຈຸດໝາຍດຽວກັນນັ້ນແຫຼະ. ແຕ່ວ່າຊິເຖິງບໍ່ເຖິງນັ້ນ ຂຶ້ນຢູ່ກັບຄວາມພຽນພະຍາຍາມຂອງໃຜຂອງມັນ. ຊິເຖິງຫຼືບໍ່ເຖິງ ຕົງນັ້ນມັນເອົາໃຫ້ກັນບໍ່ໄດ້ ໄດ້ແຕ່ບອກທາງ ເຮັດແບບນີ້ເດີ ຄວາມຮູ້ສຶກເປັນຈັ່ງຊີ້ເດີ ຄິດແບບນີ້ເດີ ກໍວ່າໄປຢູ່ ນັ້ນແຫຼະ ໃຫ້ເຮັດເອົາເອງ. ແລ້ວກໍໝູ່ ເວລາພະເຮົາໄປບິນທະບາດ ໃຫ້ຊົງຊານເດ້ ບິນທະບາດ. ແຄ່ບໍ່ຄິດເຖິງອະກຸສົນ ມັນກໍເປັນຊານແລ້ວ. ເພັ່ງອາລົມອັນເປັນໜຶ່ງ ສິ່ງທີ່ຢູ່ໃນກຸສົນແຄ່ນັ້ນເອງ ມັນກໍເປັນແລ້ວ. ວິຕົກ ໝາຍເຖິງຄິດສະເພາະເລື່ອງທຸກ ສະມຸໄທ ນິໂຣດ ມັກກໍໄດ້ ຄິດເລື່ອງໂລກນີ້ບໍ່ຈີລັງຢັ້ງຢືນ ເປັນອະນິດຈັງ ທຸກຂັງ ອະນັດຕາກໍໄດ້. ຫຼືບາງຄົນກໍຈັບລົມຫາຍໃຈ ແລະ ອຸນາໂລມໄປພ້ອມກໍໄດ້. ເວລາເຂົາເຈົ້າໃສ່ບາດ ເວລາເຂົາເຈົ້າມາໃຫ້ທານຈັ່ງຊີ້ ມັນຊິບໍ່ຕົກຄ້າງນຳເຮົາ. ເວລາເຂົາເຈົ້ານຶກອຸທິດຜົນທານບຸນກຸສົນກຳດີຂອງເຂົາເຈົ້າເອງ ຜູ້ໃຫ້ທານຈະບໍລິສຸດໃຈທີ່ຊິໃຫ້, ແຕ່ກໍຜູ້ໃຫ້ທານກໍຈະໄປຫວັງຜົນໃນທານ ຈະມີຈິດພົວພັນໃນຜົນແຫ່ງທານເດ້. ແລະ ການອຸທິດຜົນທານບຸນກຸສົນກຳດີ ມັນຊິຕົງຕໍ່ບຸກຄົນທີ່ອຸທິດ. ອຸທິດແປວ່າໃຫ້, ໃຫ້ຕົງໄປເລີຍ. ສົມມຸດເຮົາຈະໃຫ້ພໍ່ໃຫ້ແມ່ ເຮົາກໍນຶກໃນໃຈເຮົາ ຂໍຜົນທານຂອງຂ້າພະເຈົ້ານີ້ຈົ່ງເຖິງແດ່ມານດາບິດາຂ້າພະເຈົ້າ. ຊິເອີ້ນຊື່ຫຼືບໍ່ເອີ້ນຊື່ກໍແລ້ວແຕ່ ນັ້ນແຫຼະ. ຢ່າເວົ້າກັນ, ບໍ່ໃຫ້ເວົ້າກັນ. ຢູ່ເບິ່ງຄວາມຮູ້ສຶກນຶກຄິດຂອງເຈົ້າຂອງໄປສະເພາະຕົນໂລດ. ກົ້ມຄຸມຸກຄຸມຸກໄປໂລດ. ກົ້ມລົງໄປແຄ່ປາຍຈະມູກ ມັນກໍໜ່ວງໆຂຶ້ນມາແລ້ວແຫຼະ. ຜູ້ຊິນແລ້ວກໍເຂົ້າໃຈຢູ່, ຜູ້ເຮັດເປັນແລ້ວ. ແຕ່ວ່າຜູ້ທັນໄດ້ຊິນກໍຝຶກຕົນເອງໃຫ້ມັນຊິນ. ຈັ່ງຊັ້ນ ເວລາເຂົາເຈົ້າທຳທານອັນນັ້ນອັນນີ້ມາ ຢ່າມັນຕົກຄ້າງນຳເຮົາເດ້. ເພິ່ນ ຖ້າເວົ້າຕາມບາລີກໍວ່າ ດຽວກໍວ່າ ຊິກິນຂອງທີ່ເຂົາເຈົ້າໃຫ້ທານດ້ວຍຄວາມໄມ່ເປັນໜີ້ ຈັກບໍ່? ມັນບໍ່ຄ້າງນຳເຮົາ ເລີຍເອີ້ນວ່າບໍ່ເປັນໜີ້. ຜູ້ຮັບທານຕອນນັ້ນກໍຊິເອີ້ນວ່າ ຕະຖາຄົດວິຫານໂດຍອານາປານະສະຕິກໍໄດ້, ອະລິຍະວິຫານ ຄືຢູ່ໃນລົມຫາຍໃຈ ຫຼືຢູ່ໃນຊານອັນໃດອັນໜຶ່ງ ຫຼືພົມວິຫານເນຍ ບໍ່ໃຫ້ມັນຄ້າງ. ພວກນີ້ ມັນຊິບໍ່ຄ້າງນຳເຮົາ. ເຂົາເຈົ້າໃສ່ບາດອຸທິດໄປ ອຸທິດໄປ ມັນກໍໄປຂອງມັນເອງ. ສ່ວນຂອງຜູ້ທີ່ໄດ້ຮັບບໍ່ໄດ້ຮັບນັ້ນກໍບອກບໍ່ໄດ້, ນັ້ນເປັນເລື່ອງອະຈິນໄຕ ເປັນເລື່ອງຂອງກຳ. ແຕ່ວ່າມັນກໍຊິໄປຄ້າງໄວ້ ເໝືອນຂອງຝາກໄວ້ຄືເກົ່ານັ້ນແຫຼະ. ຈະໃຫ້ມັນຄ້າງນຳເຮົາ ໃຫ້ມັນໄປຫາເຖິງເຂົາໂລດນະ. ນີ້ແຫຼະອັນໜຶ່ງ ເວລາເຮົາໄປບິນທະບາດກໍດີ ໃຫ້ທຸກອົງຊົງຊານໄປ ໜຶ່ງ ສອງ ໜຶ່ງ ສອງ ໄປເລື້ອຍ ໜຶ່ງ ສອງ ສາມ ໄປເລື້ອຍນັ້ນແຫຼະ. ສາມກໍໄດ້ ສອງກໍໄດ້ ໜຶ່ງກໍໄດ້ ແລ້ວແຕ່. ຄືຢ່າໃຫ້ຄວາມຄິດຂອງເຮົານະອອກໄປຫາຜູ້ນັ້ນຜູ້ນີ້ໃນທາງທີ່ບໍ່ດີ ໃນທາງເປັນອະກຸສົນພວກນີ້. ແລະ ເວລາເຂົາເຈົ້າທຳບຸນທຳທານ ວລາເຂົາເຈົ້າອຸທິດມັນກໍໄປຂອງມັນ. ແຕ່ວ່າຜູ້ໃຫ້ທານກໍຕ້ອງວາງຈິດເປັນກາງເດ້ ບໍ່ຫວັງຜົນໃນທານ ບໍ່ມີຈິດຜູກພັນໃນຜົນແຫ່ງທານ ບໍ່ມີການສັ່ງສົມ ບໍ່ຂໍບໍ່ແລກ ບໍ່ລ່ຳບໍ່ລວຍ ເຂົ້າໃຈບໍ່? ບໍ່ຂໍໃຫ້ຜູ້ຂ້າລວຍ ບໍ່ຂໍໃຫ້ຜູ້ຂ້າເຈັບໄຂ້ໄດ້ປ່ວຍເດີ ບໍ່ຕ້ອງໄປຂໍຫຍັງ. ຖິ້ມຄຳເຂົ້າລົງແລ້ວກໍອຸທິດບຸນໄປໂລດ ຫຼືອຸທິດກ່ອນທີ່ຊິໃຫ້ທານກໍໄດ້ ອຸທິດໃນຂະນະໃຫ້ກໍໄດ້ ຫຼັງໃຫ້ກໍໄດ້. ບຸນນີ້ມັນບໍ່ສູນຫາຍໄປໃສ ຕັ້ງແຕ່ບາບເຮົາຍັງຄິດໄດ້ຕະຫຼອດແໝ ແມ່ນບໍ່ລະ? ບາບແປວ່າຄວາມເຮົ່າຮ້ອນກັງວົນໃນສິ່ງທີ່ຕົວເອງທຳ ຄິດເມື່ອໄຫຼ່ ເຮົ່າຮ້ອນເມື່ອນັ້ນ ກັງວົນເມື່ອນັ້ນ ໄມ່ສະບາຍໃຈເມື່ອນັ້ນ ນີ້ຄືບາບ ເປັນຊື່ຂອງມັນທີ່ເວົ້າລວບອອກມາເປັນຄຳສັ້ນໆ. ບຸນ ຄິດເຖິງເມື່ອໄຫຼ່ ສະຫງົບເຢັນ ສະບາຍໃຈເມື່ອນັ້ນເໝືອນກັນ. ເຮົາເປັນນຶກອຸທິດຜົນທານບຸນກຸສົນກຳດີ ເຮົາຢູ່ຖຽງນາພຸ້ນກໍໄດ້ ຢູ່ວ່າງໆນຳປ່ານຳນັ້ນ ໄດ້ທັງເບິດນະ. ແຕ່ວ່າມີເທັກນິກອັນໜຶ່ງ ຖ້າຄົນຊົງຊານໄປແລ້ວ ໝາຍເຖິງຈັບຈຸດອຸນາໂລມເລີຍ ໃນຂະນະທີ່ອາການປີຕິເກີດຂຶ້ນໃນກາຍເຮົາ. ແຕ່ວ່າຢູ່ນີ້ເນັ້ນຢ້ຳເພື່ອບໍ່ໃຫ້ມັນຄາດເຄື່ອນ ມີຄວາມນິ້ມນວງຢູ່ລະຫວ່າງກາງຄິ້ວກາງໜ້າຜາກ ຫຼືບົນຫົວເຮົາ ເນີບນາບ ເນີບນາບ ນິ້ມນວງສະບາຍ ອຸທິດຜົນທານບຸນກຸສົນກຳດີເຈົ້າຂອງໄດ້ເລີຍ. ນີ້ຄືເທັກນິກອັນໜຶ່ງທີ່ມັນຕົງ ທີ່ມັນໄປ. ສ່ວນການຈະໄດ້ຮັບຫຼືບໍ່ໄດ້ຮັບນັ້ນ ກໍຂຶ້ນຢູ່ກັບບຸບພະກຳຂອງເຂົາ. ແຕ່ວ່າສິ່ງທີ່ເຮົາໄດ້ຄືຄວາມສະບາຍໃຈວ່າເຮົາໄດ້ໃຫ້ແລ້ວ ທຳແລ້ວ ເຂົ້າໃຈບໍ່ລະ? ເພາະວ່າເຮົາກໍບໍ່ໄດ້ຫວັງອີ່ຫຍັງກັບມັນຢູ່ແລ້ວ ແລະ ຈື່ໄວ້ແດ່ເດີ ອັນພວກເວລາອຸທິດຜົນທານບຸນກຸສົນກຳດີເຈົ້າຂອງ ຕ້ອງເວົ້າລວມໆ ຢ່າຊິເຂົ້າໃຈແຕ່ວ່າປັ້ນເຂົ້ານັ້ນ ຂະໜົມໄຂ່ນັ້ນ ເງິນນັ້ນ. ຜົນທານບຸນກຸສົນກຳດີທີ່ຂ້າພະເຈົ້າກະທຳມາແລ້ວ ຕັ້ງແຕ່ອະດີດຕອນຕົ້ນຈົນເຖິງປັດຈຸບັນນະຂະນະນີ້ ຈົ່ງເຖິງແດ່ ນີ້ ແຕ່ວ່າມີຄວາມນິ້ມນວງຢູ່ກາງໜ້າຜາກ ຫຼືກາງຫົວກໍແລ້ວແຕ່ ອັນນີ້ແຫຼະ ມັນຊິເປັນອີ່ຫຍັງທີ່ວ່າງໆ ວ່າງໆ. ໃນຂະນະທີ່ເຮົານຶກຄິດຂໍຜົນທານບຸນກຸສົນກຳດີ ອາການປີຕິມີ ເອີ້ນວ່າວິຕົກ ແລ້ວກໍລະລຶກນຶກເຖິງຜົນທານບຸນກຸສົນກຳດີ ຈົ່ງເຖິງແດ່ ຄືປະຄອງເອົາໄວ້ ບໍ່ຄິດເຖິງສິ່ງອື່ນ ເພິ່ນເລີຍເອີ້ນວ່າເປັນອາລົມທີ່ເປັນໜຶ່ງ. ມັນຊິມີກຳລັງມາກກວ່າກັນ ຜົນທານບຸນກຸສົນກຳດີ. ຕອນທີ່ເຮົາເກີດອາການປີຕິນີ້ເອີ້ນວ່າບຸນກຸສົນແລ້ວ ສະຫງົບແລ້ວ ເຢັນແລ້ວ ດັບປາສຈາກຄວາມຄິດອັນເລົາຮ້ອນແລ້ວ ຈັກວ່າລະ. ຂໍຜົນທານບຸນກຸສົນກຳດີທີ່ຂ້າພະເຈົ້າກະທຳທັງໝົດນີ້ ຕັ້ງແຕ່ອະດີດຕອນຕົ້ນຈົນເຖິງປັດຈຸບັນ ນະຂະນະນີ້ ຈົ່ງເຖິງແດ່ ອຸທິດໄປ. ນີ້ຄືເທັກນິກອັນໜຶ່ງ ໃນເຄັດລັບກໍວ່າ ໃນການອຸທິດນັ້ນ ອຸທິດບຸນອັນເຈີດໃຫ້ທານ ທານຫຍັງກໍຊ່າງ ອາຫານຢາຮັກສາໂລກ ເຄື່ອງນຸ່ງຫົ່ມ ທີ່ຢູ່ອາໄສ. ຄຳວ່າກຳດີ ຊິເປັນກຳທີ່ເຮົາຊ່ອຍເຫຼືອຄົນກໍຕາມ ຊ່ອຍເຫຼືອສັດກໍຕາມ ຫຼາຍໆຢ່າງນັ້ນແຫຼະ ຫຼືສວດມົນກໍເອີ້ນວ່າກຳດີ ພາວະນາກໍກຳດີ ເຂົ້າໃຈບໍ່ລະ? ເນຍ ລວບໃຫ້ປານນີ້ລະ ອີ່ຫຍັງກໍດີ ຢ້ານບໍ່ເຂົ້າໃຈ. ຖ້າເວົ້າບາລີພວກເຈົ້າບໍ່ເຂົ້າໃຈ. ຄຳວ່າບາບ ຈັກແມ່ນຫຍັງເປັນບາບກັນແນ່? ກໍເລີຍວ່າສິ່ງທີ່ເຈົ້າຂອງເຮັດແລ້ວມັນກັງວົນເລົາຮ້ອນ ບໍ່ສະບາຍໃຈ ຢ້ານເຂົາມາຈັບ ຢ້ານເຂົາມາຂ້າ ຢ້ານຜິດນັ້ນຜິດ ເອີ້ນວ່າບາບ. ນີ້ ການກະທຳທັງຫຼາຍເຫຼົ່ານັ້ນ ເຂົາເຈົ້າລວບມາຄຳວ່າບາບ. ບຸນຄືເຮັດ ໄດ້ໃຫ້ທານກໍແມ່ນ ໄດ້ຮັກສາສິນກໍແມ່ນ ໄດ້ສວດມົນພາວະນາກໍແມ່ນ ຊ່ອຍເຫຼືອຄົນກໍແມ່ນ. ບຸນຄືຄວາມສະຫງົບເຢັນ ກໍເລີຍເອີ້ນບຸນຄຳດຽວເລີຍ. ຈຳເປັນຕ້ອງແປ ວ່າຄົນຊຸມື້ມັນໜາ ແມ່ນບໍ່ລະ? ໜາອີ່ຫຼີເດ້ ບໍ່ແມ່ນແປ້ນປີກ ມັນເປັນກົກໄມ້ ຈັກວ່າລະ? ວ່າຊັ້ນບໍ່ໄດ້ ຕ້ອງຍອມຮັບເຈົ້າຂອງເດ້ວ່າເຈົ້າຂອງບໍ່ຮູ້ຈັກ ແມ່ນບໍ່ລະ? ຖ້າຮູ້ຈັກມັນບໍ່ມາເກີດຮອດພີ້ດອກເນາະ ພໍ່ເລັກນ້ອຍໆ ໜາທັງຄົນອີ່ຫຼີຫັ້ນ ຄົນກໍໜາອຶບຕຶບຢູ່ ອ້ວນໃຫຍ່ປານໂອ່ງ. ເອົາລະ ພໍ. ໂອ້ຍ ດຽວ ລືມອີກອັນໜຶ່ງ ເອົາຕົ້ນອັນຕະກົບກັບໝາກມີ້ອອກໄປອີກເດີ ຢ່າງລະ 100 ໄປລຸມກັນປູກ ມັນປູກບໍ່ເປັນ ປູກຫາ ມັນບໍ່ປູກແນວນັ້ນ.